ད་ད་རིང་འདི་ང་ན་ཐུབ་བསྟན་དཔལ་བཟང་འབྲས་ལྗོངས་པོ་ཁོང་ལྷོ་སྐད་དང་འབྲས་ལྗོངས་ཀྱི་ཨི་མ་ཅིག་གོ་ན་ཤ་སྐོར་དེ་གི་ཆེན་མོ་ནང་དེ་གི་ཨི་ས་ཆ་དེ་ཚུ་ག་མེ་ཁྱད་པར་ཅན་ཡོད་པོ་ལྟད་མོ་ནང་བཞིན་འདུག་གེ། ཏེ་དེའི་སྐོར་ལ་ང་ཅག་ག་མེ་རྒྱས་དྲག་ཕེབས་དེ་གི་ཞུ་གེ། ད་རིང་ང་ཅིག་གི་ཕ་མིང་ལོ་ནང་ལས་རིམ་འདི་ནང་ཕེབས་སོ་ཡི་ལ། ལགས་སོ་ལ་ཨི་ལ། འགོ་དང་པོ་ཨི་ལ་ལོ་ད་ག་མེན་ཅིག་གི་ཐུགས་རྗེ་ཆེ། ད་འདི་དང་མཉམ་གཅིག་ང་ཅིག་གི་འབྲས་ལྗོངས་རླུང་འཕྲིན་ཁང་སྒང་ཏོག་གསན་ཡོད་མཁན་ལྷན་རྒྱས་ཐམས་ཅད་གང་པོ་ལོ་བཀྲ་ཤིས་བདེ་ལེགས་དང་། རིག་གཞུང་དང་ལྟད་མོ་དང་མཉམ་པོ་འབྲེལ་བའི་གི་ཕྱག་ལས་ཡང་རྒྱ་ཆེ་དྲག་ཕེབས་གནང་བཞིན་འདུག་ཤིང་ག་ལ། ཨི་ཚུ་སྐོར་བག་ཏེ་ཆེན་ནི་གི་ས་ཆ་འདི་ཚུ་ང་ཅིག་གི་གནས་རྩ་ཆེན་ཚུ་ཡོད་པོ་བས་ཨིན་ག་ལ། ཨོ་དེ་མེ་གི་ས་ཆ་འདི་ཚུ་དེ་ལོག་སྟེ་མི་ཚུ་ལ་གོ་བ་ཕབ་པའི་གི་དེ་ལས་ཕེས་བུག་ན་ཤ་ཝཊས་ཨེབ་བརྒྱུད་དེ་གི་མི་ཚུ་ལ་སྤེལ་བ་གནང་བཞིན་འདུག་ཨིན་ག་ལ། འདི་འགོ་དང་པོ་དེ་ག་ཏེ་ཕེབས་ཏེ་བེའམ་ཚུ་གོ་ནོ་གསུང་མ་གནང་བས་ལ། ཨེ་ལགས། འདི་ད་ང་ཅིག་གི་གཙོ་བོ་འགོ་དང་པོ་འདི་ད་དེང་སང་གི་འཕྲུལ་ཆས་ནང་ལྟར་གྱི་ད་ང་ཅིག་གི་མི་རང་རང་སོ་སོ་གི་ག་ཅི་ཚུ་ཚུ་དེང་སང་འཛམ་བུ་གླིང་ནང་ཁྱབ་ཡོད་མཁན་གྱི་འཕྲུལ་ཆས་ཀྱི་རིགས་དང་འདི་ནི་ཡང་ནི་སྤྱི་ཚོགས་ཀྱི་དྲ་ལམ་ཞུ་དོ་ཡང་ནི་ཨིན་ཊར་ནེཊ་གི་ཐྲུ་ནང་ཤ་ལས་ང་ཅག་གི་འགོ་དང་པོ་ང་གི་ཕེས་བུག་ནང་ལས་འབྲས་ལྗོངས་ལྷོ་སྐད་ལབ་མཁན་གུ་རུབ་ཅིག་བཟོ་ཡིན་ལ། 2011 June 23 date། ཏེ་འོ་ན་ལས་གུ་རུབ་བཟོ་དེ་གི་ཏེ་གུ་རུབ་ནང་ཤ་ང་ཅིག་གི་ལྷོ་རི་ག་ཅི་ཡོད་པོ་ཐམས་ཅད་ང་ཅག་འོ་ན་ད་བཅུག་སྟེ་གི་ཁོང་ཚོ་མཉམ་པོ་ད་ང་ཅིག་འོ་འདི་ནང་ཤ་དེ་དམིགས་ཡུལ་གཙོ་བོ་དེ་གང་པོ་ཟེར་ན་དེ་ང་ཅིག་གི་སྐད་འདི་ཚུ་ག་དེབ་དེ་དང་སྲུང་སྐྱོབ་བེ་ཤེས། འོ་དེ་དང་ནང་ལྟར་གྱི་རིག་གཞུང་ཉིང་ཁུ་འདི་ཚུ་པར་འདི་ཚུ་འོ་ན་ལས་ད་ང་ཅིག་གི་འབྲས་ལྗོངས་ནང་ཤ་མཁས་པ་མཁས་པ་སྐྱེས་པོ་ཅིག་བཞུགས་ཏེ་ཁེན་པའི་ཁོང་གི་ལོ་རྒྱུས་ཐུང་ཐུང་ཕྱག་དེ་གི་ཐམས་ཅད་ལ་ང་ཅག་གི་གཟིགས་ཕི་དེ་གི་ད་འོ་དེ་སྤེ་དེ་ང་ཅག་གི་འོ་དེ་འགོ་ཚུགས་པ་ཡིན་དང་པོ་དེ་ཡིན་ག་ལ། འོ་ན་ལས་ལོག་སྟེ་ར་མུ་མཐུད་དེ་གི་ཕེས་བུག་ནང་ཤ་ལས་ཡང་ད་རུང་ཕེས་བུག་པེཇ་ཞུ་མཁན་ཡང་པེཇ་ཡང་ང་ཅག་བཟོ་དེ་གི་གུ་གུལ་ནང་ཤ་ལ་ཡང་ང་ཅག་གི་སོང་དེ་གི་བློག་ཡེ་ཤིན་ཤ་ལ། བློག་འདི་ག་མེད་སོང་། བློག་ནང་ནི་ད་ང་ཅག་གི་འོ་དེ་ལོ་རྒྱུས་འདི་ཚུ་རྣམ་ཐར་འདི་ཚུ་ཚིགས་བཅད་འདི་ཚུ་བྲིས་ཏེ་གི་ང་ཅག་བསྡད་གོ་ཡིན། འོ་ན་ལས་ཚུ་དེ་འོན་འདི་གི་ང་ཅག་གི་ད་ད་ལྟའི་དུས་ཚོད་ནང་འདི་ད་འདི་ཡུ་ཊུབ་དེ་ལེབ་དེ་ར་གལ་ཆེ་ལ་འདུག་གི། ཏེ་འོ་འདི་ནང་ཤ་ང་ཅག་གི་བློག་འདི་ཚུ་བཟོ་བཞག་ཡིན་ལ་ད་དོ། ངའི་འཕྲུལ་ཆས་ཀྱི་སྔོན་ལས་ག་ན་ལས་སྦྱང་བརྡར་ལེན་མ་གནང་བ། ད་འདི་ཨེ་ཌི་ཊིང་འདི་ཚུ་བཟོ་ཤེས་དང་བླུག་ཤེས་འདི་ཚུ་དེ་ད་འོ་དེ་དམིགས་བསལ་གྱི་བསླབ་གཞི་དེ་མེད་ང་ལ། ད་འོ་དེ་དེང་སང་ཡིན་ནི་དེ་ང་ཅག་ར་ཡུ་ཊུབ་ནང་ར་ང་ཅག་ད་དེ་གི་ག་དེབ་བཟོ་དགོས་པའི་མི་ཚེ་གཞན་མེད་ཀྱི་བཟོ་བཟོ་གི་ད་དེ་གི་གནས་སྐབས་ལེན་འདི་གི་དེ་ད་བཟོ་ཡིན་ལ། ང་ལ་ཀོམ་པིའུ་ཊར་འདི་ཚུ་ལྷག་པ་མ་གཏོགས་འདི་ཨེ་ཌི་ཊིང་བེ་ཤེས་བློག་བཟོ་ཤེས་འདི་ཚུ་དེ་འཛམ་བུ་གླིང་གི་མེན་པོ་བེ་དེ་ང་ཅག་གི་ནོརཐ་ཨིསཊ་ནང་ཤ་ག་ཚད་བེ་བི་ཚུ་གི་ཁན་བེ་དེ་འོ་དེ་གི་ང་དཔེ་ལེན་འདི་གི་ཅིག་འོ་དེ་འོ་དེ་བེ་དེ་གི་ང་གི་བཟོ་ཡིན་ལ། འོ་དེ་བློག་འདི་ཚུ་ལ། ཁྱི་རྒྱ་ཁ་གི་ཀུ་ན་ཤ་ཚོང་འདི་ལས་ཐག་རིང་ཡིན་ག་ལ། ལ་ཡིན་ལ། དེ་སྐོར་བག་ཆེན་མོ་ནང་བཞིན་འདུག་ཤི་ལ། འོ་དེ་སྐོར་ལ་ཅིག་གསུང་མ་གནང་ཅི་ལ། ད་འོ་དེ་ང་ཅག་གི་ད་རོགས་ཚོ་མཉམ་པོ་ད་ང་ཅག་འོ་ན་རྒྱུ་དེ་གི་གཟིམ་ཐུང་ཐུང་ཡང་ནི་དེང་སང་ཡིན་ནི་བློག་དེམ་བཟོ་གེ་ལབ་དེ་གི་རོགས་ཉིན་གི་རོགས་གཙོ་བོ་དེ་ཉི་མ་ཡིན་ནི་ཉིན་གི་རོགས་དེ་ང་ཅག་མཉམ་པོ་རྒྱུ་དེ་གི་ཌོག་ཊར་རྒྱལ་མཚན་ལབ་ཀྱི་ལ་ཕོ་ཁོང་ད་ང་ཅག་རོགས་གཅིག་གཉིས་ཅིག་དེ་ང་ཅག་རྒྱུ་དེ་འདི་གི་དེ་ཁོང་ཚོ་གི་འོ་དེམ་ང་ཅག་གི་སྐད་རིགས་དང་ཆོས་དང་རིག་གཞུང་ཧོ་ལ་ལེབ་དེ་ར་དོ་སྣང་བེ་ཤིང་དེ་འོ་དེ་བེ་སོང་ཁོང་ཚོ་རོགས་ལས་མེད་ཤེས་དེ་བེ་དེ་ང་ཅག་ཡང་འོ་དེ་བེ་དེ་ང་འགོ་ཚུགས་གོ་ཡིན་ལ་འོ་དེ་དེ། ནའི། ཧ་པ་སོང་སྟེ་མི་ཚུ་གི་ཆེམ་མ་མེད་པའི་གི་ས་ཆ་ཡིན་ཤིང་ཤིང་ག་ལ། ནའི། ཡང་མ་མཁྱེན་པའི་རྐྱེན་གྱིས་ནའི། ཡིན་ག་ལ། ནའི། འོ་དེམ་ས་ཆ་དེ་ག་ནི་ཚོད་དེ་མ་གནང་བས། ད་ལྟ་སང་དེ་ད་ང་གི་ལྟ་བའི་སྐབས་སུ་ལ་ད་དེ་གཞན་མི་སྐད་ན་ད་སྐད་པོ་འདུག་གེ་ཡིན་ག་ལ། ད་ང་ཅག་གི་ལྷོ་སྐད་ཧོང་དེ་དེ་ད་ལེབ་ཉུང་ཉུང་འདུག་ལ། ད་འོ་དེམ་བསྟན་མཁན་དམིགས་ཡུལ་གཙོ་བོ་དེ་ང་ཉིད་ཀྱི་སྐད་རིགས་གཙོ་བོ་བཞག་སྟེ་གི་ད་ང་ཅག་སྐད་རིགས་དེ་སྲུང་སྐྱོབ་ཅིག་དང་མཉམ་གཅིག་ད་གནས་དེ་ཡང་སྲུང་སྐྱོབ། ད་གནས་དེ་ཡང་ང་ཅག་གི་འགོ་དང་པོ་དེ་ད་མི་ཨ་ཇོ་ཨ་ཉོ་འདི་ཚུ་ཆེམ་མ་ཚུགས་མཁན་འདི་ཚུ་ལ་ཤི་ཅི་ད་ཁོང་ལོ་འདེམ་ཅི་འདུག་གེ་ཨི་ན་འདེམ་འདུག་གེ་ལབ་སྟེ་ང་ཅག་གི་འགོ་དང་པོ་ཕུག་ཆེན་བཞི་འབྲས་ལྗོངས་ཀྱི་རྩ་ཆེ་དྲགས་གནས་ཕུག་ཆེན་བཞི་གི་འོ་དེམ་བི་ཌི་ཡོ་ཚུ་བཟོ་སྟེ་གི་ཡུ་ཊུབ་ནང་དེ་ཁོ་ཡིན་ལ། ཤར་ཕྱོགས་བལ་པོ་ལྷོ་མཁའ་འགྲོ་གསང་ཕུ་ནུབ་བདེ་ཆེན་ཕུག་དང་བྱང་ལ་རི་སྙིང་པོ་འདི་ལེབ་ཐག་རིང་དྲགས་ཅི་འོ་དེ་ང་ལ་ནུབ་འབྲས་ལྗོངས་མནོ་བསམ་ཐག་བེ་ཅི་ནི་དེ་འོ་ན་ཡ་དེ་ཆེམ་བེ་ཅི་ནི་ང་ཅག་གི་དཔའ་བོ་ཧོང་རི་འབྲས་ལྗོངས་ཀྱི་བསྟན་པ་བར་དར་གྱི་སྐབས་སུ་རིག་འཛིན་རྒྱུད་ལྡན་བཞུགས་པའི་གནས་རྩ་ཆེ་དྲགས། ད་མི་ཁ་ཤས་ཅིག་གིས་འོ་ན་ཆེམ་མ་ཚུགས་མཁན་འོ་ན་གི་ང་ཅག་གི་བི་ཌི་ཡོ་བཟོ་སྟེ་གི་ཡང་སྐད་པོ་ཅིག་འོ་དེམ་བེ་དེ་དེ་ཤ་ཡིན་ལ། དེ་ནུབ་འབྲས་ལྗོངས་མཐའ་འཁོར་ནང་ཤ་ད་ཡོག་བསམ་བཀྲ་ཤིས་སྡིངས་འོ་ན་ལས་ད་གནས་འོ་ན་ཆུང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 ་འོ་ན་གནས་མ་འགྲོ་འོ་ན་ལས་བཀྲ་ཤིས་སྡིངས་ཧོང་དེ་ཕོ་ལ་མོ་ལ་ལབ་མཁན་ག་དེབ་ཆེ་ཤོས་འདུག་གེ། འོ་དེ་འགྲོ་ང་ཅག་གི་འོ་ན་ད་ཁན་ཁན་འབྲས་ལྗོངས་ཀྱི་ཟམ་དེ་ཚུ་ག་དེམ་བཟོ་ཤོས་འདུག་གེ་ལབ་མཁན་འོ་དེམ་ཚེ་ང་ཅག་གི་དེ་ཤ་ཡིན་ལ། ནུབ་འབྲས་ལྗོངས་མནོ་བསམ་ཐག་བེ་ཤི་ནི་དེ་ལ། བྱང་འབྲས་ལྗོངས་ན་ནིང་ང་ཅག་ཡོ་དོ་ལུང་ཡ་སོང་བས་ལ། དོ་ལུང་གི་ད་མི་ཁ་ཤས་ཅིག་གིས་ད་དོ་ལུང་དེ་ང་འགོ་དང་པོ་བྱ་བ་ཡ་དེ་ད་དོ་ལུང་གི་དེ་ལྟེམ་བཟོ་བའི་ཧ་ལས་དེ་ཤི་ཅི་འོ་ནང་གི་ཡུལ་ལ་གཞི་བདག་ལ་ཡ་ད་ང་གི་ནམ་ཁྱ་བཟོ་ད་མི་འོ་ན་ལ་ཁོང་ཚོ་ལ་ཡ་ད་གང་ཅི་ནས་དེ་ད་ལྡེམ་ཅི་བཟོ་ནི་དེ་ གོམ་མ་ཁྲེལ་ལབ་དེ་གི་ད་པར་མི་ཤན་ཨིན་ག་ལ། ཨིན་ཇི་ལ་མ་སོང་པར་མི་ཤན་དེམ་ཅིག་ཞུ་དེ་གི་ཡང་ནི་སང་སེ་ཀེམ་དང་འོ་དེ་བེ་ཡང་ནི་རང་གི་ར་ཞུ་དེ་འོ་དེ་བེ་དེ་སོ་དོན་ལ་བེ་མི་མ་འོ་དེམ་ནི་རྩ་ཆེ་དྲག་དེ་ཚོ་བང་ཁ་བསྟན་པའི་སྐབས་སུ་ལ་བར་ཆད་ཅིག་བྱུང་བ་ལ་སྲུང་མ་དེ་ཚོ་ལ་ཁྲིད་ཤེས་འོ་དེ་བེ་ང་གི་ནམ་རྐྱང་དེ་ང་གི་ཕེའུ་མེད་ལ་ཧ་ལས་འོ་ན་ཁོང་ལ་གསོལ་བ་བཏབ་ཨིན་ག་ལ་སྨོན་ལམ་བཏབ་ད་ང་གི་དེམ་ཅིག་བཟོ་དོ་ཨིན། དམིགས་ཡུལ་གཙོ་བོ་དེ་ད་ཉིན་གི་ཁྱབ་བསྒྲགས་ཀྱི་དོན་ལས་མེད། དེ་སང་ད་བྱོན་མ་ཚུགས་མཁན་ཨ་ཇོ་ཨ་ཉོ་དེ་ཚོ་གདན་འཇོག་གནང་ཤག་མཇལ་མ་ཚུགས་མཁན་དེ་ཚོ་གི་དོན་ལས་ད་ཁོང་ཚོ་བྱོན་མ་ཚུགས་རུང་ཡང་གཟིམ་ཁང་ནང་ར་ཐུགས་སྨོན་གནང་བའི་ཕྱིར་ནི་ད་ཐམས་ཅད་ལ་ཕན་ཐོགས་གམ་ལ་དམིགས་ཡུལ་གཙོ་བོ་ཅིག་དེ་ཨ་ཡོད་དེ་ཨིན་ལ་ཉིན་གི་དེ་ལ། དེ་རང་སོ་ནི་ད་དེ་ནས་ཅིག་ཨིན་ག་ཕུག་ཆེན་ཞིག་གསུང་བ་ཨིན་ག་ལ་དེ་ལས་ཐོ་ལུང་མཚོ་དེ་ཚོ་རྗེས་ཤེས་ག་ལ། མཚོ་དེ་ད་ལྟོ་ས་ང་ཅག་ཁྱད་ཆོས་དཔེ་རེ་ཅིག་བྱ་བ་ཨིན་ལ་ད་ཐག་རིང་མཚོ་དེ་ཞུ་བ་ཅིག་ལ་ན་ཤ་རེ་ད་མཚོ་མ་གཅིག་གོ་སྐྱེ་བོ་ཡི་ལབ་ཏོ་ཞིག་ང་རྗེས་ཤེས་གི་ས་ཆ་མ་གཅིག་གོ་མ་གཅིག་གོ་ན་ད་ཡུལ་གཅིག་ན་མེད་མཁན་པས་ཨིན་ག་རྫོང་ཁག་བཞི་ན་ཤ་དེ་ཕེ་དེ་གི་ཕི་དེ་ཞུ་ཡོད་པས་ཤིང་ག་མཚོ་རྩ་ཆེན་དེ་ཚོ་གནས་ཀྱི་མཚོ་དེ་ཚོ་ཡི་ལབ་ཏོ་ཞིག་འོ་དེ་ངོ་དེ་ཐུགས་བསམ་བཞེས་བ་ཡིན་ཞིག་མཚོ་ད་དེ་རྫོང་རིང་ངོ་དེ་རྒྱུ་ནི་དེ་མཚོ་སྐྱེ་བོའི་གསུང་བཞིན་འདུག་གི་ད་དེ་ང་ཅིག་གི་རྒྱ་མི་ག་ཡམ་ན་དེ་ང་ཅག་འོ་ན་རྒྱུ་གེ་ལབ་ཤ་ཡི་ལ་ད་འོ་དེ་པི་ལན་དེ་ལ་ད་ད་དེ་ནོརཐ་སི་ཀིམ་མཚོ་ངོ་དེ་དེ་ད་གུ་རུ་གདོང་དམར་དེ་ཚོ་ད་རུང་བཅར་མ་ཚུགས་ལ་ཡ་དེ་ངོ་དེ་དེ་ལ་ད་མ་འོངས་པ་ནང་གི་པི་ལན་དེ་ལ་འོ་དེ་རྒྱུ་ཤེས་ཀྱི་འཆར་གཞི་དེ་བཏིང་བཞག་ལ་ང་ཅག་གི་ད་ད་ ཨི་དེ་ཚོ་མང་ཤོས་དེ་ད་ལམ་ཁར་མི་དེ་ཁེ་མེད་ག་ལ་ཁོམ་ཚུགས་དེ་དེ་འུ་ཞུ་ཤ་འདྲི་རྒྱབ་ཤེས་ས་ཐག་རིང་པོ་ན་ཡིན་པ་ཅན་ནི། ཟས་གོས་དང་ཐམས་ཅད་རང་ཅམ་ནི་གི་སྐོར་བག་ཆེན་མོ་ན་བོད་ཀྱི་དཀའ་ལས་ཚ་དྲག་གི་དེ་ལམ་དེ་ཚུ་ན་ཤ་གན་ཐོན། ད་གཞན་མི་མང་ཆེ་ཤོས་ཕུག་ཆེན་བཞི་ཞུ་བའི་ཕྱི་ནས་དེ་ཕུག་ཆེན་བཞི་ན་དེ་ང་ཅག་གི་གཞན་མི་གཉིས་དང་ཐག་ཉེ་དུ་སྐད་ལ་མཁའ་འགྲོ་གསང་ཕུ་དང་ཤར་ཕྱོགས་བལ་པོ། ཤར་ཕྱོགས་བལ་པོ་ལ། དེ་ནི་ནུབ་བདེ་ཆེན་ཕུག་དང་བྱང་ལ་རི་སྙིང་པོ་དེ་ཨ་ཙིམ་ཐག་རིང་ཡིན་ལ། ད་འོ་དེ་འོ་དེ་རྒྱུ་བའི་སྐབས་སུ་ལ་ང་ཅག་གི་ད་འོ་དེམ་ཟམ་དེ་ཚོ་ཡང་སྐྱེས་པོ་ཅིག་ཡང་ཡང་ཟམ་དེ་ཚོ་ང་ཅག་གི་ཙམ་པོ་ལ་སོགས་པ་དེ་ཚོ་བག་རྒྱུ་དེ་གི་རྒྱུ་དེ་ཡིན་ཏེ་ཡོ་རྒྱུ་བའི་སྐབས་སུ་ལ་ཡང་ད་ང་ཅག་གི་ནུབ་བདེ་ཆེན་ཕུག་ལས་དེ་ད་བྱང་ལ་རི་སྙིང་པོ་ནང་ང་ལས་ལབ་དཀའ་ལས་ཚ་ཆེ་ལ་རྒྱུ་ཤེས་རེ་གམ་པས་སུ་ནི་ཡ་དེ་ཁེན་ཁ་ད་དེ་ཟམ་དེ་ཚོ་ཡང་ང་ཅག་གི་ད་འོ་དེམ་དེང་སང་ཡིན་ནི་ད་དེ་ཁན་ཤུ་ཤ་ལ་ད་ཙོ་མང་གོ་ཕེ་གི་ཆ་ཀ་དེ་ཚོ་ལ་ཡི་ཁེན་ལ་ཡི་འོ་དེ་དཀའ་ལས་ཚ་དྲག་འདུག་གི་ལ་ཡ་དེ་ཅན་ཁེན་དེ་ཚོ་གི་ ད་ཉི་མ་དེ་མ་ཅིན་མི་རྒྱུ་སེ་ལམ་ར་མི་འདུག་ཤེས་ང་ལ་ཕུག་བག་དེ་གི་བ་འོང་ན་ཤ་མི་ཕུག་བག་དེ་གི་བྱང་གོ་བེ་ཤི་ལ། ལ་རི་སྙིང་པོ་དེ་ཤི་ཅེ། ལ་རི་སྙིང་པོ་དཀའ་ལས་ཚ་བེ་ལ། ཕི་ངེ་ཕི་ངེ་འདུག་གི་ས་ཐག་དེ་རིང་རུང་དེ་སང་ཨ་ཙི་དེ་ཕི་ངེ་ཕ་དེ་གི་ང་ལ་ཡུལ་ད་ཐག་ལ་ཐག་རིང་བེ་ད་དང་པོ་གནས་འོ་སུ་ཡིན་ག་ལ། ད་ཡིན་ག་ད་གནས་སུ་དེ་རྗེས་ད་ཡུལ་སྐོར་བག་དེ་གི་བྱ་མ་ན་རང་ལ་དེ་ཉམས་ལེན་དེ་ག་འཐེན་བེ། ད་ཉམས་ལེན་སི་རུང་ད་ང་ཅག་གནས་མཇལ་བའི་སྐབས་སུ་ལ་ད་རང་རང་སོ་སོ་གི་ཅིག་གི་སེམས་ཡང་ཤེས་ཅིག་སྐྱིད་དྲག་བདེ་དྲག་འོ་དེ་འདྲ་ཨ་ཙིམ་ལེབ་དེ་ར་ལེམ་ད་མ་འདྲཝ་གཞན་མི་དང་མ་འདྲཝ་དེམ་ཚོ་གནས་ཚུ་ནང་ཤ་འོ་དེ་འདུག་གེ་ལ། ད་གཞན་མི་གནས་དང་དེང་སང་ཡིན་ནི་ད་ཨར་ཊི་ཕི་ཤལ་བཟོ་བཟོ་ཡོད་ཤིན་ཤ་ལ་ད་རང་བཞིན་གྱི་བཟོ་བཟོ་དེ་དང་གནས་དེ་ཁྱད་པར་དེ་འོ་དེ་གང་དུ་ཡོད་རྒྱུ་བས་ཟེར་ན་རང་བཞིན་གྱི་རང་དད་པ་སྐྱེ་བོ་དང་རང་བཞིན་གྱི་རང་སེམས་མ་འདྲཝ་ཅིག་ཡོད་ད་ཚོར་སྣང་ཟེར་ནོ་ཡང་ད་དེམ་ཅིག་ལབ་དེ་མེན་པ་དེ་རང་ཐེ་ཅིག་ར་ཡོད་བྱ་བའི་སྐབས་སུ་ལ་མ་འདྲཝ་ཅིག་ཚོར་སྣང་ཅིག་ཐེན་ཁེ་བ་ལ་འོ་དེ་ན་དེ་མོ་ལ་ཡ་དེ་དཀའ་ལས་ཚ་བོག་དེ་འོ་རུང་ཡང་ཡོད་གནས་མཇལ་བའི་སྐབས་སུ་ལ་ད་ད་ཅིག་དཀའ་ལས་ཚ་ཚ་བོ་དེ་ཚོ་སྐྱོབ་ཏོག་ཏོག་དེ་བོ་ཡང་ཡང་གཟུགས་ཡང་ག་དེམ་སུ་ལ་གཟུགས་ཐམས་ཅད་ཨ་ཙིམ་རང་ཐེ་ར་ཅིག་ཐེན་ཁེ་བ་ལ་ཅིག་ཡང་ཡང་དེམ་ཅིག་འོ་དེ་དེ་བྱིན་རླབས་ཅིག་འདུག་གེ་ལ་གནས་རྒྱུ་བའི་སྐབས་སུ་ལ་ང་ཅག་གི་ མི་རང་རང་སོ་སོ་གཡུ་གང་བེར་འོ་དེ་ལ་དེ་ག་ཡིན་ཤུགས་ཐོབ་སའི་གི་ལམ་ཅིག་ཡོད་ཤེས་ཤོ། ད་ལྟ་དེ་ཐུབ་བསྟན་དཔལ་བཟང་གི་ཨི་སྐོར་བག་དེ་གི་གནས་ཚུ་བི་ལོག་བཟོ་བག་དེ་གི་ཨ་ན་ལས་ས་ཆ་དེ་ཚུ་གི་སྐོར་ལོ་མི་ཚུ་ཉག་པོ་ཕི་ཨིན་ག་ལ་འོ་དེ་དེ་ལུགས་ཤིག་འདི་འགོ་དང་པོ་རང་གི་དེ་ག་ཨའི་ཌི་ཡ་དེ་ག་རང་བཞིན་གྱི་ར་དེམ་ཐམ་པ་མཉམ་ཡང་མ་ནི་མི་ཚུ་གི་དཔེ་ལེན་ནི་གི་ག་དེ་བེ་དེ་དེ་བྱུང་བ་སུ་མ་ན་ཅི། ད་ལ་ཡིན་ད་དེ་དེ་ང་ཅག་གི་ད་ལྟ་དེ་དེ་ཅི་ད་དེ་བི་ལོག་ལབ་མཁན་དེ་ཉི་མ་ད་ལས་མ་མཐོང་ལ། ད་འོ་དེ་ཕྱི་རྒྱལ་འོ་དེ་ལྟ་བའི་ཕྱི་ནས་དེ་སྐྱེ་བོ་ཅིག་འདུག་གེ། དེ་སང་ད་ང་གི་དེ་ག་ན་ལས་ལྟ་བའི་ཕྱི་ནས་མང་ཆེ་ཤོས་ད་ང་ཅག་གི་ད་ཅི་ཤོ་འགྲོ་ལ་བེ་དེ་གི་ད་མི་གཞན་མི་དེ་ཚུ་གི་འོ་དེ་བེ་བའི་ཕྱི་ནས་ད་ང་ཅི་སྐད་ནང་འོ་དེ་དེ་ང་ཅག་ག་མེ་མི་ཡ་ཤེས་ལ་ཅི་དེ་སྙིང་གི་སེམས་ནང་དེ་དེ་ཐེམ་པ་ཡིན་ལ། འོ་དེ་བེ་སོང་ད་ང་གི་ད་འགོ་དང་པོ་བཟོ་ཤེས་དེ་ར་ད་ང་གི་སྐད་རིགས་སྲུང་སྐྱོབ་ཡོད་ཤེས་ཀྱི་ཐད་ལས། ད་འོ་དེ་བེ་སོང་ད་ང་ཅག་གི་ད་དེང་སང་ཡིན་ནི་ད་ང་ཅི་མི་རུང་ཡིན་ནི་ད་གཞན་མི་གི་སྐད་ནང་དེ་འདྲ་མི་འདྲ་ལོ་སྐད་པོ་ཅིག་འདུག་གེ། ད་ཤེས་སྐད་པོ་ཅིག་མཐོང་པས། དེ་སང་ང་ཅི་རི་ལྷོ་སྐད་ནང་ཤ་ལ་ཡང་ད་འོ་དེ་ཉུང་ཉུང་ཅིག་མི་འདུག་འོ་དེ་བེ་སོང་དམིགས་ཡུལ་གཙོ་བོ་ཅིག་ད་འོ་དེ་བཞག་པས་ལ་ཡིན་ལ། གཞན་མི་ང་གི་ད་པང་ཁའི་གི་སི་རུང་ད་དཔེ་དེ་གཙོ་བོ་ལེན་ཚོ་དེ་ད་གཞན་མི་གི་བཟོ་བཟོ་དེ་ཚོ་ད་འོ་ན་ལས་ད་རང་གི་སྐད་ནང་ལ་འོ་དེ་བེ་ནི་ད་མཚམས་ཁམས་ལ་ཕིན་ད་དེང་སང་གི་ད་འགྱུར་བ་དེ་འདི་གི་འོ་དེ་དཔེ་དེ་འོ་དེ་ར་ཡིན་ལ། ཡིན་ཤེས་དེ་པང་ཁའི་གི་མི་གཞན་མི་དེ་ཚོ་གི་བེ་ཐང་མཐོང་ཡིན་ང་ལ། འོ་ན་ལས་རང་ལ་ཡང་ཤེས་ཅིག་སེམས་ཤུགས་ཀྱིས་དེ་ག་ཚོད་བེའོ་མི་ཚོ་གི་ཤེས་ཅིག་ཀོ་མེན་དེ་ཚོ་གནང་ཡིན་ང་ལ། མི་ཚོ་གི་ད་ཁ་ཤས་མི་ཚོ་མཇལ་ཤིང་ལ་ད་ང་ཅག་ངོ་མ་ཤེས་རུང་དུ་ཅིག་ང་ལོ་གན་ཐེམ་པོ་སུ་ནས་དེ་དོ་ལུང་གི་དེ་ང་ཅག་ཧ་ལས་སོང་དེ་དོ་ལུང་ཁམས་སེལ་ད་ཐེམ་པའི་ཧ་ལས་ཉིམ་གཉིས་གསུམ་ཅིག་ཧ་ལས་སོང་དེ་ང་གི་བཟོ་ཡིན་ལ། ད་འོ་དེ་ང་གི་དམིགས་ཡུལ་དེ་འོ་དེ་བཞག་གོ་ཡིན་ལ། འོ་ན་དོ་ལུང་བྱན་ཚུགས་ཀྱི་ཁམས་སེལ་གྱི་དུས་ཚོད་ནང་ཤ་མི་ག་ཚོད་བྱན་ཚུགས་ད་མི་དོ་ལུང་ལབ་པའི་སྐབས་སུ་མི་བྱན་མ་ཚུགས་མཁན་དེ་ཚོ་ག་དེམ་ཅན་ལ་རི་དཀའ་ལས་ཚ་དྲག་ཡོད་ཁན་དེ་ཁ་ཤས་འོ་དེ་བི་ཌི་ཡོ་གཟིགས་དེ་ག་ལེབ་དེ་ར་ལེམ་འདུག་གེ། ང་ཅག་ཡང་རྒྱུ་ཚུགས་ཅེས་ལབ་ཤིང་དེ་ང་ལ་འོ་དེམ་ཀོ་མེན་ཅིག་གཉིས་ཅིག་ ཐོབ་ཅེས་ལ། འོ་དེ་བས་སོང་འོ་དེམ་ཀོ་མེན་འོང་པའི་སྐབས་སུ་ལ་འོ་ད་ང་ད་རུང་ཡང་དྲག་སྐྱེ་དགོས་པས་ལབ་ཁན་ཅིག་སེམས་ནང་དེ་སེམས་ཤུགས་དེ་འོ་དེ་ཅིག་འཕར་བས་ལ། མི་དང་མི་ཐུག་ཤེས་དེ་དཀའ་ལས་ཁག་ཏ་ཐོན་དུ་བས་ཤོ། ལོ་གཅིག་མི་གཞན་མའི་སྐད་ཤེས་ད་དཔེ་ཆ་ཆ་རླུང་འཕྲིན་ཡིན་ན་རླུང་འཕྲིན་དེ་ཐོན་ན་དེ་ཀ་ལོ་རེ་ཌིའོ་སེ་ཊི་པོ་ཡང་ན་ནི་ FM ན་ཀ་གི་སེ་མ་ན་ཚོ་འོ་དེ་ཡང་ཐུག་ལ་དེ་དེ་པོ་ཕྱ་དེ་གི་ཕི་དེ་གི་སེ་མ་ན་བ་ཆེ་ནི་དེ་ང་ཅི་གི་ལེན་ནི་དུས་དོ་བས་ང་ལ། དེ་ལ་ལོ་ཚུ་གི་དེ་ང་ཅ་ན་དྲག་སྐྱེ་དེ་ག་ཚོད་ལུག་རུང་ཕོ་ན་མི་ཡ་ཁེ་མེ་ཤོ། དེ་བི་ལོག་དེ་ཡུ་ཊུབ་ལུག་གི་གང་དེ་མི་ཚུ་གི་ས་ལེ་དེ་རེ་སི་པོན་སི་ཨིན་ག་ཁོང་ཚུ་གི་དེ་ལེན་ནི་ག་ནི་ཐོན་ཡིན། འོ་དེ་ན་ཤ་ལ་ལ་གི་ད་དེ་དེམ་དུ་གི་ལ་ལ་གི་ཕོ་ཀོ་མ་ཕོ་ཀོ་དེམ་དུ་སི་ཀེན་རེ་སི་པོན་སི་འོ་དེ་ག་ནི། ད་ལྟའི་སང་དེ་ཉིད་ཀྱི་ཉམས་མྱོང་ལྟ་བས་ཆེ་ནི་དེ་ང་ཅི་གི་མི་རིགས་ཧོང་དེ་ནོ་སམ་ལྟ་བས་ཆེ་ནི་ད་ལེམ་ཡ་ཞུ་ཁན་མི་འདུག་ཨིན་ག་ལ། ད་དྲང་པོ་ཞུ་བས་ཆེ་ནི་ད་མ་ལེབ་ཡ་ཞུ་ཁན་མི་འདུག། ཐམས་ཅད་དེ་དོང་མཉམ་དེ་མིན་ག་ལ། ད་རྒྱ་ནག་ལས་དེ་གཅིག་གཉིས་གཅིག་གི་དེ་ལེམ་འདུག་གེ། ད་ད་རུང་སང་དེ་དེ་ང་ལོ་འོ་དེ་མ་ལེབ་འདུག་གེ། ད་ང་གི་ག་ཚོད་སུ་ཚུ་མ་འགྲིག་གེ་ཆེ་ནི་གསུང་གོ་ན་ལབ་ཁན་དེ་མི་འདུག་ལ། ད་ང་རི་རྣམ་ཅོ་ན་དེ་མ་གཏོགས་གཞན་མི་མི་ཚུ་གི་པང་ཁ་ཅིག་ག་ནི་གསུང་ཡ་ག་འོ་དེ་དེ་ང་ཞུ་ཤེས་མེད་ང་ལ། ད་འོ་དེམ་དེ་ང་ཅི་ཧོང་དེ་ལེབ་ཉུང་ཉུང་འདུག་གེ་ལ། ད་འོ་དེ་གང་བས་སེ་ནི་དེང་སང་ཡིན་ནི་ད་དེ་ཐམས་ཅད་གོ་དེ་བཀྲམ་གོ་ཤེ་རི་ཕྱ་གོ་ལབ་ཁན་དེ་འགྲོ། ད་འོ་དེ་དེ་ང་ཅི་གི་དཀའ་ལས་འདུག་གེ་ལ། ང་ཅི་གི་འོ་དེ་རོགས་རམ་ཐོབ་ཤེས་དེ་ལ། ད་དཔེར་ན་ད་ཨའི་གི་རེ་ཌིའོ་སི་ཊེ་ཤན་གི་བས་ང་ལ། ད་འོ་དེ་ཚོ་ལ་ད་ཕ་དེ་ཚོ་དེ་ན་ཤིང་དེ་ཚོ་ཤེ་རི་ཕྱ་ཤེས་དེ་ཚོ་ང་ཅི་ར་ཕྱ་ནི་མ་གཏོགས་གཞན་མི་དེ་ཚོ་གི་ན་ཤིང་ཉུང་ཉུང་འདུག་ལ། དེ་ཉམས་མྱོང་དེ་ལ་ཕེ་སི་བུག་ད་ནི་ད་ཝ་ཊི་སེབ་ད་ནི་ད་ཡུ་ཊུབ་ད་ནི་ད་ང་ཅི་ར་ཕ་བ་ན་ང་ཅི་ར་གི་ར་འོ་དེ་ཅི་ཟི་པོ་ན་ན་ལབ་དེ་གི་ཅི་ཏང་དོ་ཡིན་ལ་མང་ཆེ་ཤོས་དེ་ལ་གུ་རུབ་ཅིག། སྐད་བྱང་ཤེས་ཀྱི་དུ་ཡིན། ང་ཅི་རིག་གཞུང་བྱང་ཤེས་ཀྱི་དུ་ལ་དུ་ཤིང་ག་ལ། ཞེས་ཀྱི་གསུང་དོ་དེ་སང་ནེ་མུ་དེ་ནང་མི་ཚུ་གེ་མེ་ཤེས་ལ། དེ་ཁོ་དེ་སྤེལ་ཐབས་དེ་ག་ནི་ཕྱ་གོ་པས། ད་ལ་ཡིན་ད་དེ་སྐད་རིགས་སྲུང་སྐྱོབ་ཟེར་རུང་ཡང་ཡིན་སྐད་སྲུང་སྐྱོབ་པེ་ཤེས་དེ་ཐམས་ཅད་རང་རང་སོ་སོ་གི་ད་ཐུག་ན་ཞེན་ད་དཔེར་ན་ཞེན་ཆགས་ཅིག་ད་ང་ཅི་རིགས་སྐད་ཡིན་ང་ཅི་གི་རིག་གཞུང་ཅིག་ཡིན་ཅིག་གོ་མེན་པོ་ཕྱ་དེ་གི་ད་ཞེན་ཆགས་གཏིང་ལས་ར་སྐྱིད་དེ་གི་ད་ཕྱག་ལས་རང་རང་སོ་སོ་ལ་རིགས་ཀྱི་ད་མཁྱེན་དེ་ཤེས་རང་རང་སོ་སོ་གི་སྐད་ཤེས་ཤིང་སྐད་གླུ་ཤེས་ཤིང་གླུ། ང་ཅི་གི་དེང་སང་ཡིན་ནི་ད་འདྲ་མི་འདྲ་འདུག་གེ་ཤིང་ང་ལ། གསུང་བྲིས་ཚུགས་ཀྱི་གསུང་དེབ་བྲིས་ཚུགས་ཀྱི་དེབ་ཐམས་ཅད་ཀྱི་རེ་རེ་བཞིན་དུ་འགན་ལེན་པའི་ཆེ་ནི་དེ་ཨའུ་ཙི་འོང་འདྲ་ལ། ད་འདི་སྐད་རིགས་དེ་ཡར་རྒྱས་ཐེངས་འོང་འདྲ། གཞན་མེད་ནི་ད་གཅིག་གཉིས་གཅིག་གི་ནང་དེ་ནི་ད་ཨ་ཙིམ་དཀའ་ལས་ཚང་འོང་འདྲ་མ་འོངས་པ་ན་དེ་འདི་དེམ་ཅི་དེ་ང་གི་ཉམས་མྱོང་ཚོ་ཆ་ལ། ད་འོ་དེ་བས་སོང་ད་ཐམས་ཅད་ཀྱི་རབ་རུབ་དཔེར་ན་ཁ་གཏམ་ནང་ཤ་ལ་མདའ་ཤེས་པ་མདའ་མདུང་ཤེས་པ་མདུང་ལབ་ཁན་དེ་ང་ལ་འོ་དེམ་དུ་ན་བས་ཆེ་ནི་ཐམས་ཅད་ཀྱི་ཕན་ཐོགས་ཆེ་དྲགས་ཨེ་ཉི་དེམ་ཅི་ཚོ་ཆ་ལ། དེང་སང་གི་ད་ན་གཞོན་ཡང་ནི་བྱ་བའི་སབ་དེ་ཚོ་གི་དེ་ཤི་ཅི་ང་ཅི་གི་རིག་གཞུང་ཡང་ནི་སྐད་དང་འདི་ཚོ་ལ་ཤི་ཅི་དོ་སྣང་མེད་དོ་དེམ་ཅིག་ང་གི་ཚོར་བ་ཡིན་ལ། འོ་དེ་ན་བས་ཆེ་ནི་དེ་རང་བཞིན་གྱི་སྐད་ཤེས་རིག་གཞུང་ལེམ་ཤེས་པས་ཟེར་ནི་ད་རང་བཞིན་གྱི་ད་ཨ་ཇོ་ཨ་ཉོ་ཚོ་ལ་ཡང་པོ་ཐི་ཚུགས་ཁེ་མེད་ལ། ད་དེང་སང་བྱ་བའི་ཚུ་གི་གང་ཐི་མ་ཚུགས་པ་དེམ་ཅིག་ང་གི་ཚོར་བའི་སྙིང་གི་སེམས་ན་དེ་ང་ལ། དཔེར་ན་ད་འོ་དེ་བྱ་བའི་འདི་ཚུ་གི་དེ་རང་གི་སྐད་ལེམ་མ་ཤེས། ཨ་ཙིམ་རིག་གཞུང་ལེམ་མ་ཤེས་པས་སོང་ད་འོ་དེ་རྒན་པོ་དེ་ཚོ་ཡང་པོ་ལ་བམ་ཤེས་ཡང་ནི་ད་ལ་སི་དེ་སྐྱོ་སྐྱབས་ཤེས་དེ་ཚོ་ཁོང་ཇོ་མ་འདི་བ། ཨ་ཙིམ་ཕ་ཙ་ཚེ་དེང་སང་གི་བྱ་བའི་མནོ་བསམ་བཏང་སྟངས་དེ་ཤི་ཅི་མ་འགྲོ་ཡིན་ག་ལ། དང་པི་གི་དེ་ཚོ་མ་འགྲོ། ད་འོ་དེ་ཚོ་དེ་གཙོ་བོ་དེ་ཁོང་གི་ད་འོ་དེ་གལ་ཆེ་དྲགས་ཡིན་པ་ད་ཨ་ཙིམ་ཧ་མ་གོ་དེམ་ཅིག་ཚོར་བ་ཡིན་ལ། ད་འོ་དེ་ཁོང་གི་ཡང་ཤི་ཅི་དྲག་སྐྱེ་དེ་གི་རང་གི་སྐད་རིག་གཞུང་ཆོས་དེ་ཚོ་དྲག་སྐྱེ་བས་ཅན་ད་རང་གི་གཙོ་བོ་ད་སྐད་བས་ད་ཡིན་ག་ལ། ད་ཨ་ཇོ་ཨ་ཉོ་དེ་ཚོ་མང་ཆེ་དེང་སང་གི་མཉམ་མེད་གི་དེ་ཚོ་ད་ང་ཅི་གི་གཞན་མའི་སྐད་དེ་ཚོ་སྐྱེན་པ་ན་ཤེས་དཀའ་ལས་འདུག་གི་ང་ལ། འོ་དེ་བས་སོང་བྱ་བའི་ཁོང་ཚོ་གི་ད་འོ་དེ་ཇོ་མ་འདི་བ་ང་ཅི་སྐད་རྒྱབ་པས་ཅན་ཨ་ཇོ་ཨ་ཉོ་མིན་གོ་ཨ་ཇོ་ཨ་ཉོ་སྐད་རྒྱབ་པས་ཅན་ང་ལ་རི་ངོ་ཚ་དེ་གི་འོ་དེ་ལེབ་དེ་དིང་ཁ་མ་འགྱུ་ཁན་དེམ་ཅི་འོ་དེམ་ཡང་འདུག་གི་ལ། དེང་སང་གི་ད་ཁ་ཡམ་སྤྱི་ཚོགས་ནང་ཤ་དེ་འོ་དེ་བྱ་བ་ཡིན་འགྲོ་ལ་ཅི་དེ། མཐོ་རིམ་སློབ་མོ་གཞི་རིམ་སློབ་གྲྭ་ལས་སོང་མཐོ་རིམ་སློབ་གྲྭ་མཐོ་རིམ་སློབ་གྲྭ་ལས་སོང་གི་གཙུག་ལག་སློབ་གཉེར་གཙུག་ལག་སློབ་གཉེར་ཁང་ལ་ཡང་ནང་ཤ་ད་རུང་ PhD ད་ཡིན་ང་ལ་ PhD སང་དེ་སླེབས་འདུག་གི་ལ། ད་འོ་དེ་ན་དེ་ད་ཐམས་ཅད་ཀྱི་སློབ་གྲྭ་ན་འགྲོ་མཁན་དེ་ཚོ་ཡང་སློབ་ཕྲུག་དེ་ཚོ་འོ་ན་ལས་ད་རང་གི་གཙོ་བོ་ད་ང་ཅི་གི་ཨ་མ་ཨ་པོ་དེ་ཚོ་ཡིན་འདྲ་ང་ལ། ཨ་མ་ཨ་པོ་དེ་ཚོ་ཉུང་ཉན་ཚེ་ཨ་མ་ཨ་པོ་ཟེར་རུང་ད་ལོ་རི་ཐམས་ཅད་ཀྱི་ཐུགས་འགན་ཡིན་འགྲོ། ང་ཅི་གི་སྐད་དེ་གལ་ཆེ་དྲགས་ཡིན། འོ་དེ་འགྲོ་བས་དེ་ང་ཅག་ཐམས་ཅད་བྱ་བའི་ཆུང་ཆུང་ལས་ར་ད་འགོ་དང་པོ་ང་གི་ད་ད་ལྟའི་བར་སྐབས་སང་དེ་ང་ཅི་སྐད་དེ་གསུང་མཁན་སྐད་པོ་ཅི་འདུག་གས། ད་ད་ལྟའི་ང་ཅི་བར་ད་འོ་ན་ལ་འོ་དེ་འོང་མཁན་དེ་ལ་ང་ཅག་གི་ཤི་ཅི་དོ་སྣང་གནང་དགོས་དེམ་ཅི་ཚོ་ཅ་ལ་མ་འོངས་པའི་གི་བྱ་བའི་གཞན་པ་དེ་ཚོ་ལ་འོ་དེ་བས་སོང་ད་ཁོང་ཚོ་ད་ཐམས་ཅད་ལ་ཐུགས་ཕན་སེ་བའི་དོན་ལ་ང་ཅི་གི་སྐད་གར་པོ་རིག་གཞུང་གར་པོ་ཆོས་གར་པོ་ཐམས་ཅད་ཀྱི་གཟིམ་ཁང་ནས་ར་འགོ་བཙུགས་པ་ན་བས་ཅི་ནི་དེ་དེ་མ་འོངས་སང་དེ་ད་རུང་གནས་པའི་གི་རེ་བ་སྐྱེས་པོ་ཅིག་མཐོང་ཅེས་ལ་འོ་དེ་དེ་ང་ ཕ་མིང་རང་རེ་ད་ལྟ་སྐད་རིགས་ཀྱི་ཨེ་སིས་ཊེན་པོ་རོ་ཕེ་སར་ར་ཡིན་ག་ལ། གི་དེབ་ན་ཤ་གཞན་མའི་སྐད་རིགས་མཉམ་པོ་ང་ཅག་བསྡུར་ད་རྒྱུ་གོ་ཤེས་ཤིག་འདྲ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 ་ཡིན་ག་ང་ཅག་གི་སི་ཊེན་ཌར་ཡོད་དེ་ཅི་རང་འཛེགས་ཏེ་རྒྱུ་གོ་ཤེས་ཤིག་དཀའ་ལས་དེ་ག་འདུག་གེ་ལ། ལ་ཡི་ད་དེ་འདྲ་ན་དེ་ད་དེང་སང་གི་འཕྲུལ་ཆས་དེ་ཚོ་སབ་དེ་ཚོ་མིང་དེ་ཚོ་ཡང་ང་ཅག་གི་ང་ཅག་སྐད་ནང་ཤ་དེ་ག་ཚོད་སུ་ཚོ་སབ་འཐེན་ཚ་ནས་ནམ་ཀྱང་བཞག་དགོས་པོ་དེ་འོ་དེ་ཅི་དེ་གལ་ཆེ་ར་འདུག་གེ་ལ། ག་མེད་སེ་ནི་ད་ང་ཅག་གི་སབ་ཆ་ག་དེ་ཚོ་འཐེན་ལོང་མེད་པ་ང་ཅག་གི་མིང་དེ་བཏགས་མ་ཚུགས་པས་དེ་འོ་དེ་ར་ཞོག་ཏི་གི་མི་ཚེ་གི་སྐད་དེ་ར་ཞོག་ཏི་ཞོག་ཏི་གི་བས་སོང་དེ་འོ་དེ་བས་སོང་ད་ང་ཅག་གི་མིང་དེ་ཚོ་བཏགས་དགོས་ པོ་ལེབ་ཏེ་ར་ཁལ་གཅིག་དང་གཅིག་འོ་དེ་ཨིན་ག་ལ། ག་ཅི་སུ་ཚུ་ཉམས་མ་ཡེ་མཁན་ཆ་ག་དེ་ཚུ་ལ་ཡང་ང་བཅས་ཀྱི་མིང་དེ་མ་བརྗེད་པ་ཕྱག་ཏེ་ག་ཅི་སུ་ཚུ་སྲུང་སྐྱོབ་གནང་དགོ་པོ་དེ། ཏེ་འོ་དེ་ཏོ་ག་ན་ག་ན་ང་བཅས་ཀྱི་ཨ་ཇོ་ཨ་ཉོ་དེ་ཚུ་ཡེ་མཁན་ཤོ་ལ། ཁོང་ཚུ་ཡང་བུ་རྒྱུད་དེ་གི་ཁོང་གི་ཀ་མེ་ཚུ་སེན་དེ་གི་དེང་སང་ཨིན་ནི་ཀ་མེ་ཐུ་རོ་ན་ཨིན་ནི་རི་ཀོཌ་གནང་དེ་གི་བི་ཌི་ཡོ་བཟོ་དེ་གི་ཐུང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 ་བཟོ་དེ་གི་དེམ་ཕེ་སི་བུག་དེ་ཚུ་ནང་བཅུག་སྐད་ཅིག་ནི་ཏེ་ཁ་ཚིག་འོ་དེམ་གཟིགས་མཁན་དེ་ཚུ་གི་ཚེ་ནི་ཚེ་ནི་ཐུགས་ཕན་སེ་ངམ་ལ་ཏེ་འོ་དེམ་ཅིག་ཡང་ང་བཅས་ཚོགས་ཅེ་ལ། ཨ་དེ་མིན་ག་ལ། ལེ། ད་གཅིག་དེ་ག་ས་ཁལ་ཆེ་ཡོད་ཤི་ཤི་ང་བཅས་ཀྱི་ད་རུང་ང་བཅས་དེ་ཨ་ཙི་དང་སྐད་པོ་ཅིག་ཕྱག་དགོཔ་འདུག་སྐད་ཟེར་ག་ནི་ཐུགས་ལ་ང་ག་ལ། ལེ། ཕྱག་ལས་གནང་དགོཔ་ད་སྐད་པོ་ཅིག་ཡོད་ལ། ད་རུང་ང་བཅས་ཀྱི་སྐད་འོང་དེ་ད་དཔེར་ན་ཉམས་མེད་ཀྱི་དེབ་བྲིས་པ་ནང་ན་བ་ད་སྐད་པོ་ཅིག་ཡོད་ག་ལ། ད་འོ་དེ་ལེ། ཏོ་དེང་སང་ཨིན་ནི་ཨི་བུག་ལབ་མཁན་ཚུ་ཡང་ཁལ་ཆེ་དྲགས་འདུག་གེ། འོ་ན་ལས་ད་ཨོན་ལའིན་གྱི་ཊི་ཅིང་དེ་ཚུ་ཡང་ཁལ་ཆེ་དྲགས་འདུག་གེ། འོ་ན་ལས་ད་དེང་སང་ཨིན་ནི་ཨེཔས་དེ་ཚུ་ཡང་ཁལ་ཆེ་དྲགས་འདུག་གེ། སྐད་ག་དེ་ལྷབ་ཤེས་ཨེཔས་དེ་ཚུ། ད་འོ་དེ་ཏོ་དེང་སང་ད་ཝེབ་སའིཊ་དེ་ཚུ་འདྲ་མི་འདྲ་ཝེབ་སའིཊ་དེ་ཚུ་ང་བཅས་ཀྱིས་བྲི་དགོ་པོ། འོ་དེ་ཡར་རྒྱས་བཏང་དགོ་པོ་ད་རུང་སྐད་པོ་ཅིག་འདུག་གེ་ལ། ད་རུང་མུ་བི་དེ་ཚུ་ལ་སོགས་པ་དེ་ཚུ་འདྲ་མི་འདྲ་མུ་བི་དེ་ཚུ་ཨིན་ག་ལ། ཀོ་མི་ཌི་ཡན་མུ་བི་དེ་ཏེ་མི་རུང་ཡང་འདྲ་མི་འདྲ་དེ་ཚུ་བཟོ་སྟེ་གི་མི་ལ་ག་ཅི་སུ་ཚུ་ཅིག་གི་སྐད་ཨིན་ལབ་ཀྱིན་དེ་འོ་དེ་ཁྱབ་བསྒྲགས་གནང་དགོ་པོ། འོ་ན་ལས་ད་ང་བཅས་ཀྱི་ད་གཙོ་བོ་ད་ང་བཅས་ཀྱི་ད་རེ་ཌི་ཡོ་ནང་ཏོ་ཉམས་མ་ལ་ར་གནང་བཞིན་ཡོད་པ་ང་ལ། ད་རེ་ཌི་ཡོ་འོ་དེ་ཏོ་ད་རུང་ང་བཅས་ཀྱི་དེ་ཊེག་ནོ་ལོ་ཇི་ཐུ་རུ་ནང་ཤ་ཊི་བི་ཚུ་ཧོང་དེ་འོ་དེམ་ཚུ་སྐད་པོ་ཅིག་གནང་དགོཔ་འདུག་གེ་ལ། ཡུལ་ཆུང་ཆུང་སྦེ་ང་བཅས་མི་དེ་ཉུང་ཉུང་སྦེ་ཤིག། དེ་བཟུམ་ང་བཅས་དེ་ལྷོ་པ་དེ་ཚུ་རྫོང་ཁག་བཞི་ནང་ཁྱབ་སྟེ་སྡོད་ཡོདཔ་ཤིག་ག་ལ། མི་གྱངས་ཁ་ཉུང་རུང་རྫོང་ཁག་བཞི་པོའི་གི་སྐད་ནང་ཤ་ཤུལ་ཅིག་ཁྱད་པར་ཐོན་འདུག་ག་ལ། ལེ་ལེ། བྱང་པ་ཚུ་རྐྱབ་མཁན་ནི་སྐད་དེ་མེན་ཅིག་ནུབ་པ་ཚུ་གི་སྐད་འོ་དེ་ཨ་ཙི་ཅིག་རེ་གཉིས་ཅིག་ཨ་ནི་ཡོདཔ་ཤིག་ལ། ལེ། ཁྱད་པར་ཐོན་འདུག་ག་ལ། ལེ་ལེ། འོ་དེ་འདུག་ལ། ད་ང་བཅས་ཀྱི་སྐད་ནང་ནུབ་འབྲས་ལྗོངས་ནང་རྐྱབ་མཁན་བྱང་འབྲས་ལྗོངས་ནང་དེ་ཁ་ཤར་འབྲས་ལྗོངས་འོ་དེ་རྐྱབ་མཁན་སྐད་ཤུལ་ཅིག་ཤུལ་ཅིག་མ་འདྲཝ་འདུག་ལ། ད་ལེ། མིང་ནང་ཨིན་རུང་ཡང་། ལེ། དཔེར་ན་ད་ཅིག་ཞུ་བ་ཅིན་ནི་དེ་ནུབ་འབྲས་ལྗོངས་འོ་དེ་ཐུབ་པ་བཟོ་མཁན་ཟམ་དེ་ལ་དེ་ལྷ་ཁང་ལབ་ཤིག་ང་ལ། ལེ། དེ་ཁ་ལྷ་ཁང་དང་ལྷ་ཁང་ར་ལེ། ནང་ལོགས་ཡ་དེ་མོ་དེ་ལྷ་ཁང་དེ་ཤར་བ་སྐྱོང་འོ་དེ་ཁོང་གི་ཇ་ཏོ་ཉམས་གང་ཅི་ལབ་ཤིག་འདུག་ག་ལ། ལེ། ད་ང་གི་དེ་སྐད་མ་འདྲཝ་དེ་ཁེ་སང་ཅིག་ཡང་འདུག་ག་ལ། ཆ་ག་ཅིག་ལ་སྐད་མ་འདྲཝ་ཡོད་པ་ཅིན་ནི་ད་ང་བཅས་ཀྱི་མིང་གི་ངོས་འཛིན་དེ་ཚུ་ཡང་སྐད་པོ་ཅིག་སྐད་པོ་ཅིག་ཚུར་འོང་ལབ་ཤིག་འདི་ལ། ད་མིང་ཆ་ག་ཅིག་ཅིག་གུ་ཨིན་ན་ཡང་མིང་ཅིག་ཅིག་གུ་ཡོད་པའི་མེན་པ་ཕྱག་སྟེ་གཞན་མི་གི་ཡང་མིང་སྐད་པོ་ཅིག་ནི་ང་བཅས་ཀྱི་མིང་གི་ངོས་འཛིན་ཡང་ནི་ད་ཚིག་མཛོད་ཚུ་ནང་ལ་ཡང་ང་བཅས་ཀྱི་སྐད་པོ་ཅིག་ད་དེ་ཝོ་ཀེ་བུ་ལ་རི་དེ་རྒྱ་ཆེ་དྲགས་སྦོམ་པོ་ཐོན་ཚུགས་ཤིག་གི་འོ་དེམ་ཅིག་ང་བཅས་ཀྱི་ནང་པའི་ཅིག་ནི་འོ་དེ་ལ་ལེབ་ག་ཡམ་ཅིག་མེད་དོ་དེམ་ཚོགས་ཅེ་ལ། ད་མ་འདྲཝ་ཡོད་རུང་ཡང་དེ་ཚང་ཐམས་ཅད་མདོར་བསྡུས་ཀྱི་འདི་ལབ་ནི་འདི་སྦེ་ལབ་ཨིན། ང་བཅས་ཀྱི་ཡུལ་གྱི་སྐད་ཡོད་ལ་དེ་ག་ཅི་སུ་ཚུ་སྐད་མང་དྲགས་དེམ་ཅིག་ད་ཚིག་མང་དྲགས་དེམ་ཅིག་ང་བཅས་ཐོབ་སོང་འོ་ལ་དེ་སྐད། གྱང་གསེབ་ནང་ཤ་བ་ས་ཆུ་རང་མཁན་ཚུ་ཚེ་ནས་ཤེས་མཁན་སྦེ། ང་དེ་ག་ཅི་ཞུ་ཞུ་ཨིན་ཟེར་ན་ཅིག་ང་བཅས་ནང་ལ་ལོ་ཚུ་དེ་སྒོང་རྡོག་ཐོན་ན་ཆུ་རོགས་ཏོ་སྦེ། ལེ། དེ་ཚུ་ད་དཔེ་ཆ་ཡང་གྱོང་གི་བློ་ཅིག་རྐྱབ་དགོ་པ་ཅིན་ནི་གྱོང་གི་ཆ་ག་དེ་ཚུ་འོ་དེ་ག་ལབ་དེ་ཚུ་ཁོང་མཐོང་མ་མྱོང་མཁན་སྦེ་ཤིག་ག་ལ། ག་ལས་ཚ་དྲག་ཐོན་ཤེས་སྦེ་ཨིན་ག་ལ། ག་ལས་འོ་དེ་ནི་ང་བཅས་ནང་རླུང་འཕྲིན་ལས་ང་གིས་དེམ་ཅིག་ང་མཐོང་པ་ཨིན། མིང་ཤེས་མཁན་ཚུ་ཆ་ག་མཐོང་རུང་མ་མྱོང་མཁན་ཨིན་ག་ལ། ངོ་ཤེས་ཤེས་དེ་ཁག་དྲགས་ཐོན་དོ་སྦེ་ཤིག། ཨ་ཅག་སྐད་དེ་གཞན་ཟེར་སླབ་མི་ཚུགས་པས། སྐད་ཕྱུག་པོ་ཡོད་པས་ཨིན་ག་ལ། དེ་ལ་དེ་ཕལ་སྐད་ཞེས་སོགས་ཨིན་ག་ལ། སྐད་རིགས་གཞན་མི་ལས་ད་དེ་ལས་ཕྱུག་པོ་སྦེ་ཨིན་ག་ལ། དེ་ཚུ་ད་དེ་འོ་དེ་སྦེ་ཤིག་སྐད་རིགས་ག་ར་ཨིན་རུང་རྐྱབ་ཤེས་མི་སྐད་འོ་དེ་ཚིག་དེ་ཚུ་ལག་ལེན་མ་ཡོད་པ་ཅིན་འོ་དེ་སྦེ་འོང་ནི་གི་དོ་སྦེ་ཤིག་ལ། དེ་ཤི་ལས་རྒྱུ་ཡག་ཏིག་ད་བློ་འོ་དེ་ག་ཅི་གསརཔ་ཅིག་ཐོན་ནི་ཤིག་ཨིན་ག་ལ། ད་དང་པོ་དེ་ང་ད་རིང་ནས་ཕ་མི་ཉམ་པོ་མཇལ་ཏེ་བཀའ་མོལ་ཞུ་ཤེས་ཏེ་རང་གི་དེ་བི་ལོག་དེ་ཚུ་ཏེ་ས་ཆ་དེ་ཚུ་སྐོར་བག་ཏེ་བྱོན་ཏེ་གི་འོ་དེ་ཕྱག་སྟེ་གི་སྐད་དང་ཡུལ་གྱི་ས་ཆ་དེ་ཚུ་ག་མེད་ཁྱད་པར་ཅན་ཨིན་པ་དེ་ཤེས་བག་ཏེ་བྱོན་ཤོག་ཤིག་ཨ་དེ་ལན་དེ། འོ་དེ་དེ་ང་བཅས་ཀྱི་རེ་ཌི་ཡོ་ལས་བརྒྱུད་དེ་གི་ཨིན་ག་ལ་སེམས་པ་ནང་དེ་གི་ཞུ་མཁན་ཚུ་གི་ཡང་མཁྱེན་ཏེ་གི་ཨིན་ག་ལ་གལ་སྲིད་འོ་དེམ་གཟིགས་པ་གནང་བའི་གི་ཐུགས་རེ་ཡོད་པ་ཅིན་ནི་ཁོང་ཕི་དེ་གཟིགས་པ་གནང་ཚུགས་ཤེས་པའི་ས་ཆ་ནང་ལྷོད་མ་ཚུགས་རུང་དེ་སོང་མཇལ་བ་དེམ་ཅིག་ཨིན་ག། འོ་དེ་ཚུ་སྐོར་ལུ་དེ་ང་བཀའ་མོལ་ཞུ་བའི་གི་དེ་ལས་དེ་ན་ཨིན་ག་ལ། ཕ་མིང་ལ་གདན་ཞུ་ཨིན། ཕ་མིང་ད་དགུང་ལོ་གཞོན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 ་ཨིན་ག་ལ། རང་དེམ་ཕྱག་སྟེ་གི་གཞོན་པ་ཚུ་ལ་རེ་ཨིན་ག་ལ། ད་རིང་གི་ལས་རིམ་ལས་དགོངསམ་ཞུ་བའི་ཧེ་ལས་ག་འདྲའི་བཀའ་སློབ་ཡོད་པ་ཅིན་གསུང་མ་གནང་བས་ལ། ཨིན་ལགས། ལགས་ལ་ད་རིང་ཨའི་གི་དེ་སྦེ་ཏེ་ང་ལུ་གོ་སྐབས་གནང་བ་དེ་ལ་གང་མེན་ཚེ་གི་ད་དེ་སྒང་ཏོག་རླུང་འཕྲིན་ཁང་གཙོ་བོ་ང་བཅས་ཀྱི་ཨའི་སྐྱེ་ཕྲན་ལགས་ལུ་ཐུགས་རྗེ་ཆེ་ཞུ་ཤེས་ཨིན་ག་ལ། ཏེ་འོ་དེ་དང་དོ་ང་བཅས་ཀྱི་འབྲས་ལྗོངས་ཀྱི་རླུང་འཕྲིན་ཁང་གསན་པ་གནང་མཁན་ལྷན་རྒྱས་ཐམས་ཅད་ང་ལུ་རྒྱབ་སྐྱོར་གནང་མཁན་ཐམས་ཅད་གང་པོ་ལུ་ཐུགས་རྗེ་ཆེ། ཏེ་འོ་དེ་དོ་མ་འོངས་པ་ནང་ཤ་གཞོན་པ་འདི་ཚུ་ད་རང་རང་སོ་སོ་གི་ཁྱད་ཆོས་ཡང་ནི་སྐྱེས་སྟོབས་ཀྱི་རིག་རྩལ་ཡང་ནི་ཊེ་ལེནཊ་ཞུ་དོ་བས། ད་དེང་སང་འོ་དེ་དོ་ར་ཡོད་མཁན་འདི་ཚུ་ཐམས་ཅད་ང་བཅས་ཀྱི་སྐད་རིགས་སྲུང་སྐྱོབ་ཀྱི་དོན་ལས་བཀའ་གི་གང་ཤེས་པོ་ནང་པོ་དཔེར་ན་བྲིས་པ་གནང་ཚུགས་མཁན་ནི་ཚིག་རྩོམ་འདི་གི་དེབ་བྲིས་པ་གནང་ཚུགས་པས། འོ་དེ་དོ་སྐྱེན་པོ་གནང་ཚུགས་མཁན་ནི་གསུང་གླུ་སྐྱེན་འདི་གི་ང་བཅས་ཀྱི་ཁྱབ་བསྒྲགས་གནང་ཚུགས་པས། ང་བཅས་ཀྱི་ནང་ཤ་འོ་དེ་དོ་ང་བཅས་ཀྱི་གཟིམ་བཟོ་བ་གནང་ཚུགས་མཁན་གང་མེན་ཚེ་གི་གཟིམ་རྫིག་དྲགས་རྫིག་དྲགས་བཟོ་སྟེ་གི་ང་བཅས་ཀྱི་སློབ་དཔོན་གྱི་བསྟན་པའི་ཧོང་ལས་ཐུགས་བསམ་བཞེས་ཏེ་གི་འོ་དེམ་ཚུ་བཟོ་བ་གནང་ཤེས་དང་འོ་དེ་དོ་འདྲ་མི་འདྲ་དེང་སང་ཨིན་ནི་དེ་འདྲ་མི་འདྲ་ད་གཟིམ་ཐུང་ཐུང་རྒྱུད་སྒྲོལ་གྱི་གཟིམ་འདི་ཚུ་མི་ལུ་ག་ཅི་ཚུ་ཚུ་ང་བཅས་ལུ་ཕན་ཐོགས་ཡོད་པོ་མི་ལུ་ག་ཅི་ཚུ་ཚུ་ འདི་ལོ་ད་དོ་སྣང་ཕིན་ཚུགས་ཁན་ཚིག་ཅེ་ཨིན་རུང་ག་ནི་རུང་ཐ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 ུང་བེ་དེ་བཟོ་དེ་གི་ Facebook, WhatsApp, YouTube ཚུ་ནང་ཁྱབ་བསྒྲགས་གནང་བེ་ཅིག་ནི་དེ་ཁ་མེན་ཚིག་གི་ཕན་ཐོགས་ཆེ་དྲགས་འདུག་གེ་ཞུ་ཤེས་ཨིན་ག་ལ། ཏེ་ལྷན་རྒྱས་ཚུ་ཕ་མིང་ཐུབ་བསྟན་དཔལ་བཟང་གིས་གསུང་མ་གནང་མཁན་གཏམ་དེ་ཚུ་ལྷན་རྒྱས་ཚུ་གིས་གསན་མ་གནང་བའི་གི་རྒྱབ་ལས་སྐད་དེ་མ་ཉན་ཡེ་དེ་དང་མི་འགྱུར་ཏོ་སྐད་དེ་ད་རུང་ཕེ་བག་དེ་གི་སྲུང་སྐྱོབ་ཐེམ་བག་དེ་གུ་ཤེས་པ་ལྷག་པར་གྱི་སྐད་དེ་ཚུ་དེ་ང་ད་སོང་དེབ་ཚུ་ནང་བྲིས་དེ་གི་ཨོ་དེ་ཕྱ་དེ་སྐད་པ་ནང་ཚུ་པ་ཅེ་ནི་དེ་ཚེ་རིང་གོ་དེ་ཤེས་པའི་ང་ལ། ཁ་མེན་ཚིག་ཤི་ལེ་ཤི་ལེ་སོང་སྟེ་དེབ་འོ་ཚུ་ང་ཅི་གི་མ་འོངས་པོ་ཚུ་གི་གལ་སྲིད་ཀྱི་དང་ཕི་གི་ཨ་ཅི་གི་ཕ་ཇོ་གང་ཇོ་ཚུ་གི་ག་ཅི་ནང་ཡོད་ལབ་སྟེ་དེབ་ཚུ་ནང་ལོག་སྟེ་གཟིགས་པའི་གང་མ་ཉན་དུས་ཚོད་འོ་དེ་ནང་ཤ་ཁོང་ལོ་ཕན་ཐོགས་དྲག་ལྷེབ་ཤེས་པས། འོ་དེ་སྟེང་ཀ་ང་ཅི་ཙང་ང་ཅ་རང་ང་ཅི་རིགས་ཀྱི་རང་གི་དེ་ངོ་སྤྲོད་ཀྱི་དོན་ལས་དེ་དེ་གི་ལྷན་ཐབས་རོགས་རམ་ཅིག་དྲག་ཐབས་ཤེས་པས། ཕ་མིང་ཐུགས་རྗེ་ཆེ། དེ་དེ་རང་ནང་བཞིན་ཆེན་མོ་ནང་ཨིན་ག་ལ་ཕྱག་ལས་ཚུ་རང་གི་སྐད་ཀྱི་དོན་ལས་རང་གི་ཕྱག་ལས་ག་འདྲ་གནང་རུང་ལེམ་གནང་ད་ཆེན་མོ་གནང་བ་ཅིན་དེ་གཞན་མའི་གི་དོན་ཡང་མིག་ལྟོས་བཟང་དྲག་ཅེས་ཐེམ་ཤེས་པས་ཨིན་ག་ལ། དེ་ལྟ་ས་ང་ཅ་ཡང་དེ་ཕྱག་གོ་པས། ཁོང་དེ་ཕྱ་དེ་ལབ་དེ་གི་རྒྱབ་ད་མཁན་སྟེང་ད་མཁན་ཐེམ་ཤེས་པས། ཐུགས་རྗེ་ཆེ་ལ། ལགས་སོ་ལགས། ཐུགས་རྗེ་ཆེ།